ܥܡܐ ܡܘܟܬܝ ܫܠܡܐ؟ ܬܘܕܝ ܥܡܐ. ܐܡܝܢ. ܬܘܕܝ ܐܠܟܘ ܣܠܝܬܐ ܥܒܕܟܘ ܥܡܐ ܡܘܟܬܝ، ܥܘܡܪܐ ܒܝܬܘܟܘܢ ܝܚܣܢ ܥܢ ܐܝܕܘܟܘܢ، ܡܡܢܘܢ ܓܠܒܐ ܡܢܟܘ. ܓܠܒܐ ܟܘ ܬܥܒܘܬܘ ܒܫܪܘܠܘ، ܝܥܢܝ ܗܢܝ ܐܫܢ̈ܐ ܟܘ ܣܝܡܘܬܘ ܐܝ ܚܙܡܬܐ. ܚܙܡܐ ܡܩܕܫܬܐ، ܡܘܟܪܐ ܥܘܡܪܐ ܒܝܬܘܟܘ، ܐܠܗܐ ܡܚܣܐ ܥܢ ܐܝܕܬܟܘ، ܐܠܗܐ ܡܚܣܐ ܕܕܝ ܣܪܘ. ܫܒܐ ܡܘ ܟܝ ܬܪܟܝ؟ ܒܝܒܪ. ܦܣܘܠܝܐ. ܦܣܘܠܝܐ، ܗܠܐ، ܗܠܐ. ܝܪܝܙܘ، ܒܬܪ ܟܣܝܡܘܬ ܠܗ. ܗܢܝ ܫܓܘܠܝܬܢ ܕܝܩܝܬܘܢܐ ܐܫܝ. ܡܘܟܪܐ ܥܘܡܪܐ ܒܝܬܘܟܘ. ܟܠ ܡܙܝܐ، ܟܠ ܡܘܟܠܘ ܕܥܢ ܐܝܕܘܟܘ، ܗܢܝ ܟܘ ܣܝܡ ܠܗ، ܟܘ ܡܚܕܪܝ ܓܠܒܐ ܫܘܓܠܐ ܘܒܘ ܚܡܢܘ 40 ܕܪܓܬ. ܘܐܝ ܢܘܪܘ ܕܐ 40 ܝܥܢܝ 80. ܗܘܬܘ ܓܪܝܠ. ܐܠܗܐ ܡܩܒܠ، ܬܘܕܝ ܓܠܒܐ. ܚܣܢ ܥܢ ܐܝܕܘܟܘ. ܗܢܘ ܒܝܬܘ ܕܒܝ ܡܘܚܬܪܝܘ. ܟܠ ܟܘ ܣܝܡܝ ܐܘ ܡܘܟܠܘ ܕܘܡܚܣܝܘ ܕܥܡܝ ܒܪܗܘ، ܘܕܘ ܐܚܘܢܘ ܕܥܡܘ ܥܝܣܐ، ܒܥܡܢ ܒܪ ܣܘܪܫܝ، ܐܠܗܐ ܡܚܣܐ ܠܗ ܕܟܬܝ ܡܠܟܘܬܐ ܕܫܡܝܘ.